is Radio Free Asia. The following program is in Burmese. ကျေးဇူးတင်မြတ်ပြောင်းတဲ့ပြည်သူနဲ့မနက်ခင်းဖြစ်ပါစေခင်ဗျာဒီကနေ့2018ခုနှစ်မေလ27ရက်တနင်္လာနေ့မနေ့အာရဗီလူလတ်တဲ့အရှာအတန်းရဲ့မြန်မာပိုင်းအစီအစဉ်တွေကိုအမေရိကန်ပြည်နှုံးစုဝါရှင်တန်ဒီစီမြို့တော်ကနေစတင်ထုတ်လွှင့်လို့နေပါပြီ ကျွန်တော်ကမော်ဒီဆင်ပါခင်ဗျာကျွန်တော်ကတော့တရားဝင်ပါRFA မနေ့ပြပိုင်းအစီအစဉ်တွေကိုမြန်မာစံတော်ချိန်မနေ့9:00ကနေ8:00ထိ ဒီနောက်အပတ်စဉ်အစီအစဉ်တွေနဲ့အတူဒီကနေ့မနေ့ထုတ်လွှင့်မဲ့တိုင်းရင်းသားအစီအစဉ်ကတော့ကချင်တိုင်းရင်းသားဘာသာအစီအစဉ်ဖြစ်ပါတယ်အခုတော့ကျွန်တော်တို့သတင်းနေကြညာပေးအောင်ဦးသစင်ဟုတ်ပါပြီခင်ဗျာရခိုင်ပြည်နယ်ကနေဘင်္ဂလားဒေ့ရှ်နိုင်ငံကိုထွက်ပြေးသွားခဲ့ကြပြီးမိမိတို့ဆန္ဒသဘောအရရောက်တရားမဝင်လမ်းကြောင်းကနေပြန်လည်ဝင်ရောက်လာတဲ့အတွက်ပြည်ထောင်ချမှတ်ခံစားရတ
Lunin Chana Gun Bulo Delu, Langano Damangayo, Munitanaga, Mania Tobiamate. A champa Murima Bawana Simesis, Sisa Bida now, Pietan Chama Katayadu, Nasa Siugo, Lunin Chana Gun Bula B, the Yasin San Yadu Liu Gule, Mu, Jodin Bilet of Chabare. Duruha, Luada Bosan with Pidimbu, Kasane. Yamasoyaga Punetare, Lakan Yasakan Riani, Pianle Wuyama Surago, Medicia Bulule, Tobian Jama, Pobiatabare. Lunichana Gwen Bugadu, Nasa Shiune, the Yasraso Mu, Jodengadu Leu, Susugon Chosen Ugu, Sandiniga, Puditamani, Nakuya Bianne Lakan Yasakangu, Pusong Bigabi, Nanangan the Vote to Nijedwine, Nanangan the Vote to Nijedwine and Yi, Luode Pusan Pidunari, Sisadari, Pilu Bidanau, Lapukau, Jagan Sakama, Jaji Nia Chata Menule, Tobian Jama. ပါရှိပါတယ်ဒီတွင်ပြည်တွင်းပြည်ပပါသာဘုံဆောင်ကုသရေခွဲဟာဒေသခံတွေဌာနဆိုင်ရာတာဝန်ရှိသူတွေနဲ့တွေ့ဆုံခဲ့ပါတယ်တောင်မြူလေဝက်ကေစကြီးစခန်းကတာဝန်ရှိသူတွေကNVC ကလာဘူးအတွက်ဆိုတာအဲ့ဒါခုနကပြောရခိုင်းကတော့အဲ့ဒါပါလေပြအခုတော့ဒီမှာလာဝကကလည်းရှင်းပြလာတာNVC ကြီးအထောက်အထားမရှိတော့ပုံကများအတွက်သုံးောက်ကျိုးတွေရှိမယ်ဟိုနိုင်ငံသားကရောက်ထားတဲ့လူတွေတောင်ရှိမယ်တချို့ ဒီပန်းနိုင်ငံတွေဖြစ်တဲ့အင်ဒိုနီးရှား၊ကမ္ဘောဒီးယား၊သီရိလင်္ကာနဲ့ဂျပန်ကဘာသာရေးအဖွဲ့အစည်းကခေါင်းဆောင်တွေလည်းပါဝင်ပါတယ်။ဒါမဲ့အော်တိုဘာလမှာကျင်းပမယ့်ညဉ့်ညားရေးရရှိနိုင်ရေးညီလာခံမှာစခန်းပြည်နယ်မော်နော့ဒေသကအကြံဖတ်မှုနဲ့ပတ်သက်ပြီးနှစ်ဖက်လူ့အဖွဲ့အစည်းကြားဖြစ်ပေါ်နေတဲ့အခြေအနေတွေထည့်သွင်းဆွေးနွေးနိုင်ဖို့အခုဒီခရီးစဉ်အတွင်းအချက်လက
ဒီတွင်ဗလာဒေ့ရှ်နေဆာကော့စ်ပဇာကဒုက္ခဒေသခံတွေမှာရှိနေတဲ့ဒုက္ခဒေသတွေအနေနဲ့မုဒုံမှုမရောက်လာတော့မှဖြစ်တဲ့အတွက်စိုးရိမ်ထိုင်လာနေကြတယ်လို့အေရပီတရင်ကဖော်ပြပါတယ်။မုဒုံမှုကြောင့်ရည်ကြီးရှိချမ်းသာတွေမြေပြိုတာတွေဖြစ်ပေါ်နေရှိတဲ့အတွက်အထူးသဖြင့်ကလင်းငယ်တွေအတွက်စိုးရိမ်ကြောင်းကုရဒမကကုညီရဖွဲ့တွေကပြောဆိုကြောင်းလည်းအေရပီတရင်ကဖော်ပြထားပါတယ်။ လာမယ့်တတိယကြိမ်22ရာစုပင်လုံးကြီးလာကမှာပြည်တော်စုကနေခွဲမထွက်ရေးဆိုတဲ့သဘောတူညီချက်မပါရင်တခြားကိစ္စရပ်တွေဆက်လက်ဆွေးနွေးဖို့တမတော်ကလက်ခံမှာမဟုတ်ဘူးလို့ပြောဆိုနေတဲ့အတွက်ရှေ့ဆက်ညှိနှိုင်းမှုအတားအဆီးဖြစ်နေတယ်လို့အပြည့်ရလက်မှတ်ရေးထိုးထားတဲ့မွန်ပြည်သစ်ပါတီဒုတိယဥက္ကဋ္ဌနိုင်ဟန်သားကပြောပါတယ်။အစိုးရတမတော်နဲ့သဘောတူညီချက်မရဘဲဖြစ်နေတဲ့အချက်တွေနဲ့
Suya Begaro, Litam Rovegabo, Yana, who low work cremator ye, Suleha, and is a ramapai in the Chakita through a Lamakamu, Sasunigu, a Sisu in the area. The Vegale, Daro, Quetra, Lujiluro, Mahoguya, Tame Era Yu, Teta Yen, the Kuku Katata, the Chinim Lamo, Ya, Noka, the Mimu of Yauma, Pime Kaya, Chupa Kaya, and Benelumine, the lessons of the Arashita for ya. ဒီကြေရရပိုင်းတွင်နေပြီးတော့မှအစိုးရတပ်မတော်နဲ့ NCA လက်မှတ်ရေးထိုးထားတဲ့တိုင်းဒေသလက်နက်ကိုင်အဖွဲ့ဆဲဘွဲကကုစရယ်တွေတွဲဆုံဆွေးနွေးကြကြပြီးနိုင်ငံရေးနဲ့လုံခြုံရေးဆိုင်ရာအလို့တဘောဆွေးနွေးကြကြပါတယ်ဒီဆွေးနွေးဘွဲကရရှိလာတဲ့အချက်တွေကိုတိုင်းဒေသလက်နက်ကိုင်အဖွဲ့ဆဲဘွဲကခေါင်းဆောင်တွေကလက်ရက်ကြပြန်လည်ညှိနှိုင်းနေကြတာဖြစ်ပါတယ်ဒီဒီအာ SSR လို့ခေါ်တဲ့တပ်ဖြတ်သိရင်လက်နက်ချုပ်သိရင်လုံခြုံရေးဆိုင်ရာပြန်လည်ပေါင်းစည်းရေးကိစ္စတွေနဲ့ပတ်သက်ပြီးတပ်မတော်နဲ့တိုင်းဒေသလက်နက်ကိုင်အဖွဲ့တွေကြားသဘောတူညီချက်မရသေးပဲတိုင်းဒေသလက်နက်ကိုင်အဖွဲ့တွေကိုအခွင့်အရေးတွေအများကြီးပေးလိုက်ရင်2008ဖွဲ့စည်းအုပ်ချုပ်မှုအခြေခံဥပဒေကိုပြစ်ပယ်ပြီးခွဲထွက်ခွင့်အတိတောင်းဆိုလာမလားဆိုတဲ့စိုးရိမ်စိတ်တွေတပ်မတော်မှာရှိနေန
ဒီကအတိုက်ခံပါတီဖြစ်တဲ့ကြွခိုင်ဖွံ့ဖြိုးရေးပါတီကပြည်တော်စုရွေးကောက်ဝယ်ကော်မရှင်ရဲ့ဆောင်ရွက်ချက်တွေနဲ့ပတ်သက်ပြီးအရေးကြီးတဲ့မှုမရှိတာကြောင့်ဝင်ရောက်သိမ်းမသိကြတိပြမဆုံးဖြတ်ရသေးဘူးလို့ပါတီဘဟုအလို့မှုဆောင်ကော်မတီဝင်တူကပြောပါတယ်အခုလိုပြည်တော်စုရွေးကောက်ဝယ်ကော်မရှင်ရဲ့ဆောင်ရွက်ချက်တွေနဲ့ပတ်သက်ပြီးမကြည်လည်တာတွေကိုလည်းကော်မရှင်ကိုရှင်းပြပြီး
ကျောဆူခဲ့ခုတဲ့အတွက်ဘုကောက်ဘွယ်ပုံစံကိုတို့ရှိရပြောရှုံနေရှိတဲ့တော်တော်များများမိခုတယ်ခေါ်ပြီးတော့မြင်ကြည့်ဘုရားလည်းပဲဘာကြောင့်ဒီစကားကိုပြောတယ်ဆိုတာချစ်စင်ဖြစ်ရတဲ့ရှင်းပြီးတော့ပြတယ်အခုကြာကြာရုပ်ကောက်ဘွယ်ကျင်းပါမယ်လက်လက်နေရာတွေအတွက်ကြက်ခိုင်ဖုံမှုရပါတယ်နေနဲ့ကိုယ်စားလှယ်လောင်းတွေအစဉ်သိရှိနေတယ်လို့လည်းဦးတောင်းအေးကပြောပါတယ်အခုကျင်းပါမယ်ကြာကြာရ
ဒီကိစ္စနဲ့ပတ်သက်ပြီးကော်မရှင်အနေနဲ့လျှို့ဝှက်စင်တန်တတ်မှတ်ထားတဲ့ကိစ္စကလွယ်ပြီးကော်မရှင်ရဲ့ဆုံးဖြတ်ချက်တွေကိုတာဝန်ယူမှုတာဝန်ခံမှုရှိစွာနဲ့တင်းတော်တဲ့အချိန်မှာထုတ်ပြန်မယ်လို့ပါရှိပါတယ်။ဦးကျော်ဝင်းကိုဝန်ကြီးကနေနောက်ထပ်ခွင့်ပြုခဲ့တဲ့ကြောင့်မေလ 23ရက်နေ့ကရောက်ရှိခဲ့ပြီးမေလ9ရက်နေ့မှာစုံစမ်းစစ်ဆေးရေးအဖွဲ့ဖွဲ့စည်းဆောင်ရွက်ခဲ့ပါတယ်။ကော်မရှင်ခံကိုရောက်လာတဲ့တိုင်ကြားစာဟာအဂတိလိုက်စားမှုတိုက်ဖျက်ရေးကော်မရှင်ထံ မိလာတုံးရက်နေ့ကရောက်ရှိခဲ့တဲ့ကြောင်းကွန်မရှင်ဥက္ကဋ္ဌဦးအောင်ကြီးကမိလာ23ရက်နေ့ကသတင်းမီဒီယာတွေကိုပြောခဲ့ပါတယ်။ဒီကိစ္စနဲ့တောင်ဆန်ကရွေးကောက်ပွဲမှာတကုံမျိုးတိစိတ်ကမ်းမျိုးနဲ့ပြည်သူလွတ်တော်ကိုယ်စားလှယ်အဖြစ်နဲ့ရွေးချယ်တင်မြှောက်ခံရတဲ့ဦးကျော်ဝင်းဟာဝန်ကြီးတာဝန်ကိုနှစ်နှစ်ကျော်တာဝန်ထမ်းဆောင်ပြီးတဲ့နောက်အဂတိလိုက်စားမှုတိုက်ဖျက်
ပြီးတော့လာပြီးနေအာနာပိုင်းတို့ရပြောဆိုကြတာဖြစ်ပြီးပြီးနေအတွင်းအခုနောက်ဆုံးတည်ဆုံးသွားတဲ့သူနှစ်ဦးဟာလည်းနေပါဗိုင်းရပ်စ်ပိုးကြောင့်တည်ဆုံးကြောင်းသိရှိရတယ်လို့ဆိုပါတယ်အဲ့ဒီဗိုင်းရပ်စ်ပိုးဟာတည်သီးစာလင်းတို့လူမျိုးစီရနေပြီးတော့ကူးစက်တာလို့သိရပါတယ်စပိုင်းမှာတုတ်ကွေးနဲ့ယောဂါလက္ခဏာဆင်တူပေမဲ့နောက်ပိုင်းမှာဦးနှောက်အမည်ရောင်ရံတတိလင်းမေမျိုးပြီးတည်ဆုံ
Niba Vanas Bokusa Kanya, Kunasa Shakano, Tisunda de Ludia Bade. Eddie Bodu, Kagosile, Machidi Babu.
ပြည်ထောင်ကိုရ96ခုနှစ်ကစလို့မလေးရှား၊ဗင်္ဂလားဒေ့ရှ်နဲ့အိန္ဒိယနိုင်ငံတွေမှာနိပါးဗိုင်းရပ်စ်ပိုး96ကြောင့်လူမျိုးရ၆၀ကျော်သေဆုံးခဲ့ရပါတယ်။လွန်ခဲ့တဲ့26ခုနှစ်ကတရုတ်နိုင်ငံဘေကျင်းမြို့တီယန်နမ်ယင်းမြန်မာအဖြူခွင့်ခံရတဲ့ဒီမိုကရေစီလှုပ်ရှားမှုနှစ်ဆက်ကိုနှစ်မြောက်အခမ်းအနားအကျိုးလူမှုစုဝေးပွဲအခမ်းအနားကို ဟောင်ကောင်မှာတနင်္ဂနွေနေ့ကကျင်းပပါတယ်ဒီအခမ်းအနားမျိုးကိုတရုတ်ပြည်မှာဟောင်ကောင်လူနေရာမှာပဲကျင်းပခွင့်ရရှိခဲ့တာဖြစ်ပါတယ်ဟောင်ကောင်မှာနှစ်စဉ်ဇွန်လ၄ရက်နေ့မှာကျင်းပတာဖြစ်ပေမဲ့အခုနှစ်စောပြီးကျင်းပခဲ့တာပါအခမ်းအနားကိုလူတစ်ထောင်ကျော်တက်ရောက်ပြီးတရုတ်ပြည်မှာတပါတီအာဏာရှင်စနစ်ဖျက်သိမ်းနိုင်ရေးကိုအဓိကထားပြီးတက်ကြွလှုပ်ရှားသူတွေကဟောပြောပါတယ်အခုလိုတပ
ကိုယ့်လွတ်လပ်မှုအတွက်ကိုယ့်ရဲ့ယုံကြည်ချက်ကိုတင်ပြခြင်းဖြစ်တယ်လို့ပြောဆိုပါတယ်။မြေကူရီယာကောင်ဆောင်ကီဂျုံအန်နဲ့အမေရိကသမ္မတဒေါ်နယ်ထရန့်တို့ရဲ့တွေ့ဆုံဆွေးနွေးမှုဟာဆယ်စုနှစ်ပေါင်းများစွာကြာမြင့်ခဲ့တဲ့ထိတဲ့ရင်ဆိုင်မှုကိုအဆုံးသတ်သွားစေမယ့်ကြီးမားတဲ့အခွင့်အရေးဖြစ်ကြောင်းတောင်ကိုရီးယားသမ္မတမွန်ဂျေအင်ကပြောလိုက်ပါတယ်။မြေကူရီယာနဲ့အမေ
ဒီတော့ဘုံဆောင်ရနိုင်မှုရေမှန်ထားကြောင်းကိစ္စဝန်ကပြောကြားခဲ့တယ်လို့လည်းမူတည်အင်းကပြောဆိုခဲ့ပါတယ်။ရမက်ဇော်လာစနေရနေ့စကဘုံမှာကျင်းပမယ်အစည်းအဝေးကိုတမရထွန်းကဖြစ်တဲ့ငယ်ပြီးတဲ့နောက်တောင်လင်းမြောက်ကိုရီးယားကောင်ဆောင်နှစ်ဦးနိုင်ငံခြားကဆက်မဲ့ဆုံးပါကြုံမွှာမှာတွေ့ဆုံပြီးတော့ငယ်ကိုရီးယားဘက်ကအခုလိုကမ်းလှမ်းခဲ့တာဖြစ်ပါတယ်။တွေ့ဆုံမှုပြီးမှာတော့မူလ
ပြုတ်နိုင်ငံကသူ့ပိုင်နဲ့အဖြစ်ကြီးညာထားတဲ့တောင်တရုတ်ပင်လယ်ပြင်တဲကကျွန်းစုများအနီးကနေတနင်္ဂနွေနေ့ကအမေရိကန်ရေတပ်စစ်သည်မောင်း 룰라ဆိုရေချောင်းသွားလာမှုကိုကန့်တတ်တာဖြစ်တယ်ဆိုပြီးအခုလိုဖြတ်တန်းခဲ့တာဖြစ်ပါတယ်အမြင်ပေါ်လို့တဲ့အမေရိကန်အရာရှိတွေရဲ့အဆိုအရစစ်သင်းမောတွေဟာပဲတင်းတုံးကြီးတွေနဲ့ပြင့်နိုင်တဲ့ဖြတ်သင်းမောနဲ့ခရူဇာသင်းမောဖြစ်ပြီးပါရာဆယ်ကျွန်းနဲ့ရေမှန်ဆက်နှမိုင်အကွာကနေဖြတ်တန်းခဲ့တာလို့ဆိုပါတယ်အခုလိုသွားလာဖို့အတွက်ကျိုးတင်စင်စင်ထားတာလည်းဖြစ်တယ်လို့ပြောပါတယ
ကျွန်တော်တို့ရဲ့ဒီမိုကရေစီအတွက်ဆက်ဆံရေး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 အတွက်ဆက
RFA Minifet Bank is in a set be at the Mare, said the Gubatma zone in Eddie, Mongols on Gune set to a Mimian Jacko, Timbia Bibu Shira Malakmia, Obakmia. Pilate abandoned Nibido Majamagade, Nangayin and Lunoya Sanya, and lose the board two songs only were Nibido, Sashida de Chadugo. Bia Diana Nanagan for Savoga Gondri, Tanang and Chemin Muma, Maniga Sabido, Niaja Bian Bido Ninas Munijavare. The John Badabido, Mumbi Badi Tukta. ไอ้ห่าดาวกูจะเอาอะไรไปแทนดอกกูเตียท้องอ่ะสะดุ้งมีเหมือนกันป่ะเนี่ยอ๋อโอเคเสียเนี่ยจะมามาสู่ที่ปรมายามาบาลีซุนนี่รู้มั้ยเปียวรู้ยามเลยครับเนี่ยที่กะก็รอฉินนี่แหละกูอลุตบอตาไปแล้วนี่ได้นี่แหละอซวยอ่ะแบกก็รอลีต่ําโนแบกก็บ่อย่างนั้นนะโหลงว่าคว่ไม่ทั่วเยซูแล้วห่าไอ้นี่สารมาป่ายินตะชากิกะสรุอัลละมะคันมูซุสุนนี่กูอติสุนี่เลยเนี่ยที่แบกก็เลยตารอ ခွဲထွက်လိုချင်လို့တော့မဟုတ်ဘူးဗျဒါပေမဲ့အဲ့ဒါကြီးကိုထည့်ထားရင်တခုခုကတ်တတ်ထားတယ်လို့ဖြစ်နေမလားဗောညာနောက်ခါတနည်းမျိုးဗောညာဥမာပြိမိတ်ခံရရင်ချိုးပေါက်ခံရရင်ဘယ်လည်းလုံမလဲဒါလည်းစဉ်းစားကြရတော့ဖြစ်တာဗောညာဟိုနောက်ဖွဲ့ရဆိုတဲ့ဟာကလည်းဒီခွဲထွက်ရင်မဟုတ်ဘူးလေခွဲရဆိုတာပူပေါင်းကြီးပဲအဲ့လားထဲမှာပြီးဆုံးလားဒီဘက်ကတော့မထည့်သိဘူးလို့ရတယ်လို့ပဲမြင်ကြတ
ပြီးကြတဲ့တပတ်တွင်ကတွေ့ကြတဲ့လုံရုံရေးဆိုင်ရာနဲ့ကျွန်တော်တို့ဒီနိုင်ငံရေးဆိုင်ရာလူသဘောဆွေးနွေးပွဲမှာတော့တက်မှာပါကတော့ဒီဖွဲ့မထွက်ရဆိုတဲ့ကိစ္စကိုထည့်နေတဲ့ပုံမျိုးပြောလာတာပေါ့နော်ဟုတ်တယ်ဟုတ်တယ်ဒီလုံရုံရေးကဏ္ဍနဲ့ပတ်သက်ပြီးတော့ဆရာဒီနေ့ဆွေးနွေးပွဲမှာဗာရင်များပြောခဲ့တာရှိတယ်သူနေခဲ့တာရှိတယ်အဲအနေနဲ့တော့ပြောပြတယ်တော်တော်လည်းအလို့သ
ตาเรือตัวเส้นมันจะเช่นเดียวกันอ๋อแล้วเนี่ยเนี่ยที่สุดเนี่ยสามตัวเบิกเราตัวแรกก็ตัวเราตัวใครมาท้าเจนเนี่ยตัวเบิกเราเนี่ยสายตาเยอะตัดเดียวเลยตัวก็ตัวเราเชื่อใจเนี่ยตัวเราชี้เนี่ยน้ำมันเลยแต่ดีปุ่นนั้นนี่ได้ยากสุดเนาะเจ้าหนูตัวยากจริงเป็นตรงนี้แล้วกันเบ้เชื่อเรื่องที่เราอยู่ตัวไหนเลยครับเนี่ยเออตาเราไม่เพียงนั้นเดียวกันนะ แต่เป็นลมอะไรมาพี่และพี่แม่ได้ไหมเอลี่ฮาริวนานเอ็มบูยาบุยามบอกเลยนะเนี่ยเราที่สุดนี่มันลาดูเอ็ดลูโรมินเดียเลยนะเพราะไม่งงมากเนี่ยว่าพี่วิสัยเอาดีโอกาสแบบเจ้าว่าละก็ชุดนี้สิ่งที่เราทำมาทำอยู่ดีถ้าพักก็สวยมือริชิมานี่ตัวเจ้าด่าก็ชุดนี้เราเรียกพี่ชาลูมีอะไรเดี๋ยวผมมีเจ้าว่าละก็เนี่ยโอ้ดีกว่าทำมาเราพักก็ดีกว่าเบาสวยนี่ลูกสาวเรียนน่าเลยท่าเลยก็เนี่ยแต่บอกว่าเราเนี่ยท้าวสีพ่อยดีกว
ก็ควรจะขึ้นในบาร์เรเปียนควรจะสามล้านสิบล้านมาตรวจทำมามีกองมีเด็กชินเด็กเก้าชินในบาร์เลยมาเลยคุณนักเรียนชินอยู่ที่ไหนนักสอนในเสียช่วงงงตรงนั้นไปว่าไม่คุ้นเลยเนี่ยเนี่ยชิมาดูน้ำส้มในชินในชิมาดูน้ำไปว่าเจ้าหน้ามีน่ารอเลยอันนี้ยิ่งใหญ่สุดในหมู่ในท่ารอสิมาตรวจดูอย่างเนาะมาตรวจด่าเลยดีกว่าที่กับตั้งโนเปก้ามีมีหัวอย่างเนาะ โอ้โหสรุปไปก็สุยนุ่งลงแกนี่ลอยลอยมันเยอะตัวอะไรก็ตัดนี่อะไรเจ้าสรุปยานี่เนี่ยแต่กูจะรู้จักเวลาที่กี่สัตว์เดียร์ชีพตัวไหนนะคุณรู้พี่เบียร์เสียจุดมาเลยคุณยาเออคำถามเราจะรู้อะไรเพื่อเรียนรู้คุณเดียร์ท้องสุดเลยมีเงินกันหรือเปล่าคุณสรุปไปแล้วจะใครที่สอนเนี่ยพัฒนาไปเรื่อยๆจะรู้ที่ไหนกูชีเดนอสจะเก่งโอเคครับเนี่ยจะใครพี่เนี่ยมองดูที่ดาวกูตัวยาวนี่เลยพี่เรียนพี่บ้าบ้าตาบ้องส่งกูจะเลยพูดฮะมันน
Lightbulb, Haji Uilwingo, RFA Trinto, Mawima, Tonga, Setway, Mimian Tabari, Kamia. Zero Bono, DPMP, Badae, Sia, Kangsam, Ribono, Mania Satin, Bio, Tadoa, D, Kandina Kisema, Benyari, Nadabu, Shimlebusia. General Mania, the two Yobari, the name Manego, General Helicoptane, or Mondo Lavade, Lewe, Tokyo Sakai, Yobibi, Kuya, Utuame, Vidali Tuame. I saw Udiwa Sakara to the Ulawaka, General Shenin Jale Kama, NVCD, General. ตีนี่ดาวก็กระพากตีนี่ดาวตะแพกก็ชื่อเดตุกขะเสรีตีนี่ดาวตุกขะเสรีอารมณ์เนี่ยมาดีเดเวนนาเนี่ยตะยอมมาจังอกลงNVCไม่อยู่ไม่ได้อยู่อ่ะมั้ยสุดแล้วเฉพาะตีเนี่ยไอ้ไอ้เฉพาะจองเนี่ยเวดีตุกขะเสรีอ่ะอลาบุด้วยสุดาไอ้ละคนเสียยังไงนูอ่ะไอ้ละป่าเลยเปอะกูรอดิมาลาวกะก็เนี่ยชิ้นปะดาก็NVCอถ่าไม่ชื่อดอปุกุเนี่ยด้วยต้องเข้าชูฤทธิ์เนี่ย ในงานนั้นก็อยากทำให้ดูดีดาวชิเมแต่ช่วงไฟกัดกูเล่ทาร์เรคามาจะไปในดิชิดไอ้ดูดีดีเอสพีซีโปรเซสเนสซิฟิเดียมลูกเนี่ยในงานนั้นการเช่าลูกยานเนี่ยโอเคที่บอกกูเรียกกูรีเพื่อการเตรียมมาพิลาวด้วยเลยที่ซอยอ่ะเจ้าซงด้วยสำหรับเราเป็นรูปแบบเนี่ยไอ้ลูกนี้เนี่ยคำว่าจะใส่ยาพกกูเรียกไอ้พี่รอดที่จะเช็คเช่นนี้เปล่าเลยจะรู้มาคอปปี้ดิชิดไอ้เท่าไหร่เนี่ยได้ใส่เซฟซีพี่รอดรูปแบบยามันนี่เดี๋ยวรูปเล็กสามเจ้
data can we be zero three to our chin machine? Okay, I will allow the hotel with a libema, Euro, Hindu, Donet, Mushiga, but not be more than one of the other Muslim Shiba. And I can set to him, I will general Pianya Mushi, Kempi, Utomushi, set to Babuinian Mashide, or Utoka, the Sakani, or Guadi, or General Potribu. ဒီမှာရှိပါတယ်ခင်ဗျာ။ရခိုင်ပြည်နယ်ခီးစံမတိုင်ခင်အားဆိုရင်လည်းကျတို့ဒီမြေပြည်တော်မှာတောင်ဆန်းစုကြီးနဲ့လည်းကျတို့တွေ့ဆုံခဲ့တာရှိတယ်။သူ့အနေနဲ့ရောဒီခီးစံအတွက်ပေါ့နော်ကျတို့မေတ္တာရက်ခံတာတွေပါနေများပါများရှိမလဲလို့ပါ။သူကတော့လူတွေမှာသလို့ရှိရင်ဒီလိုစိုးနဲ့အကောင်အမြဲတော့စိုးနေကြမှာပေါ့လေ။အဲ့တော့ဆင်းရဲဒုက္ခတွေ့တဲ့လူတွေကတော့အမြဲတမ်းသူတို့အတွက်ကတော
ဒီနေ့တွေ့လိုက်ရပါတယ်ဆရာတို့ဘောင်တော့ဒီလိုသွားခြင်းအဓိကဟိုရည်ရွယ်ချက်ဆိုရင်ဘယ်လိုများပြောနိုင်မလဲအချက်အလက်ကြောက်ပြီးစူးစမ်းရေးဆိုတာလည်းပါတယ်တကယ်လက်တွေ့ခံစားနေရတဲ့နှစ်ဖက်ကြည့်လို့များအားလုံးကိုလည်းငြင်းငြိမ်းရေးအတွက်ပါရခိုင်ရေးရလဲနိုင်ငံလုံးအရေးချက်တယ်နောက်ပြီးတော့မြန်မာနိုင်ငံရဲ့အခြားအရာဒေသများမှာလည်းမင်းမကြနိုင်ဖြစ်နေတယ်အားလုံးအတွက်ကိုလည်းကျွန်တော်တို
ဟုတ်ပါတယ်ပူပင်းဒေတာတွေမှာပေါက်ရောက်တဲ့ဒီရေတော့ဟာမုန်တိုင်းတံကိုကာကွယ်နိုင်ရုံမကကဘာကြီးကိုအလွန်မင်းပူပင်းစေတဲ့ကာဗွန်တွေကိုလည်းဒီရေတော့မြီကထိန်းသိမ်းထားပါတယ်။နာကစ်မုန်တိုင်းတိုက်ခတ်သွားပြီးတဲ့နောက်ဒီရေတော့တွေပြိုထောင်မှုနိုင်ငံတကာကကူညီခဲ့ပေမဲ့ရန်နုံးပြည်ပြိုမထောင်နိုင်တဲ့အကြောင်းဒေါ်ဆန်းသက်တင်ကဆက်လက်တင်ပြမှာဖြစ်ပါတယ်။မုန်တိုင်းတံကိုတောင်
ဟုတ်ငါမွေးဖို့ဟိုတဆတ်ဖို့စတဲ့လောပတ်တွေနဲ့ဒီရော်တွေခုတ်တင်ရှင်းနေခံရပါတယ်မြန်မာနိုင်ငံမှာနာဂစ်ဝန်နဲ့တန်ခံရတဲ့2018ခုနှစ်မတိုင်ခင်1980ပြည့်နှစ်ကနေ2020ကမ္ဘာဒီရော်30ရာခိုင်နှုန်းထက်မနည်းပျက်စီးဆုံးရှုံးသွားပြီလို့သူတေတီဗီကပြောပါတယ် လေလာချက်တရားမှာတော့2000ပြည့်နှစ်အတွင်းဒီရော်တွေကာဗွန်မက်ထရစ်တန်ချိန်6.5လေးလောက်အောင်းနေတဲ့အတွက်ဒီရော်တွေဟာကမ္ဘာကြီးပူနွေးနေတာကိုသက်သာရရရှိတယ်လို့ဆိုပါတယ်ဒီရော်တွေဆုံးရှုံးသွားတဲ့အတွက်လည်း2000ပြည့်နှစ်ကနေ2050ခုနှစ်အတွင်းကာဗွန်တန်ချိန်123ထွက်လာပါတယ်အဲ့ဒီထွက်လာတဲ့ကာဗွန်ပမာဏရဲ့83%ရာခိုင်နှုန်းဟာအင်ဒိုနီးရှား၊မလေးရှားနဲ့ မြန်မာသုံးနိုင်ငံတည်းကထွက်လာတာလို့ပြောပါတယ်။ဒီရော်တွေဆုံးရှုံးရတဲ့အကြောင်းရင်းတွေပဲပဇွန်ငန်9ကနေလို့ဖို့စောက်အုံတွေဆောက်လို့ဖို့နဲ့ထင်းမီးသွေးလို့ဖို့ပါပဲပါတယ်။မြို့ကကျွမ်းမော်ကထွက်တဲ့ကနေစိုးထင်းဘိုကလေးမီးသွေးစတာတွေဟာဒီရော်တွေခုတ်တင်ရှင်းလင်းခံရပြီးဈေးကွက်တဲ့ရောက်လာလို့ပဲဖြစ်ပါတယ်။ဒါတွေကြောင့်ဒီရော်ပြုံးရတာလို့တချို့ကလက်ညှိုးထိုးကြပေမဲ့ တကယ်တမ်းမှာတော့စီးပွားရေးလုပ်ကွင်းလုပ်ပတ်တွေကြောင့်ဒီရော်တွေအပြုံးကြီးပြုံးရပါတယ်။2018နာဂစ်မုန်တိုင်းတန်တင့်ပြီးတဲ့နောက်နိုင်ငံတကာအကူအညီနဲ့ဒီရော်တွေပြန်ပြိုးထောင်မှုလုံမမေမဲ့မထီရောက်လှတာကို2019ကျွန်တော်မှာကျင်းပတဲ့ပြည်သူ့လွှတ်တော်အစည်းအဝေးမှာဖျက်ပုံမြို့နယ်ပြည်သူ့လွှတ်တော်ကိုယ်စားလှယ်ဦးဝင်းထွတ်တင်ပြသွားတာကတော့နာဂစ်မုန်တိုင်းပြီးနှစ်ထောင်ကိုကုနှစ်ကနေစပြ
ပြန်လဲထူထောင်ရေးလုပ်ငန်းများကိုကောင်းထဲပေါ်ဆောင်ရွက်ခဲ့ပါတယ်။ဒါပေမဲ့ပြန်လဲထူထောင်ထားသောစိုက်ခင်များစုမှာအောင်မြင်မှုလဲပါပြီးတော့ခုတ်ယူသုံးဆွဲမှုများကိုမတားဆီးနိုင်ကြောင်းတွေ့ရပါတယ်။ပုံလီကစိုက်ခင်များဒေသခံစုဖွဲ့စိုက်ခင်များဟာနှစ်30မြင်ငါးချထားပေးပြီးတော့ တဘာဝတနိုင်တပိုင်း၅ပဇွန်ကနန်းမွေးမြူခြင်းနဲ့တွဲဖက်ဆောင်ရွက်နေကြခြင်းဖြစ်ပါတယ်။အချို့မှာစီးပွားအဖြစ်ကြီးကျယ်ပဇွန်မွေးမြူရေးကိုသာအဓိကထားပြီးတော့တဘာဝတော်မြောက်ကိုခုတ်ယူခြင်းတတ်မှတ်ဆက်ခင်းမြောက်ကိုမဆိုင်ပြိုးဘဲနဲ့ဟန်ပြတာဆိုက်ပြနေကြတဲ့အတွက်ထိထိရောက်ရောက်စစ်ဆေးရေးယူဆောင်ရွက်ရန်လိုအပ်နေတာကိုလည်းတွေ့ရပါတယ်။မြို့ပါကျွန်းမအောက်ပိုင်းကခြေလက်
ลงบีเฮกาทุลุโพต้องซวยลาจาดาบาမြို့ဘောကျွန်မတေသာမြန်မာစပယ်ကြီးဖြစ်တယ်လို့လည်းပြောပြမှာတယ်တောင်ရှိရ66ခုနှစ်မှာဆိုရဲ့တူမြောင်ဖွင့်လိုက်နိုင်နာဟာအရှဆန်ကိုဥရောပကိုလွယ်လွယ်ကူကူပို့လို့ရှားသွားပါတယ်ဒီလိုပို့နိုင်မို့ဗြိတိရှ်ရဲ့အေရီမြို့ကကျွန်မတေသာကဒီရောရီကိုမြန်မြန်ဆန်ဆန်ခုတ်တင်ရှင်းလင်းပြီးစပါးခင်းဖြစ်ပန်နီလိုက်တာဟာ စကောရစုအလဲပိုင်းနဲ့ဒုတိယကမ္ဘာစစ်ဖြစ်ပွားတဲ့ကာလအတွင်းစပါးကင်းဧက6000ကနေ7000နီးပါးရှိသွားပါတယ်ဒီလိုစပါးကင်းနေတမျောတစ်ခေါ်ဖြစ်သွားခဲ့ပေမဲ့အင်အားပြင်းတဲ့မုန်တိုင်းကြီးနဲ့ကြုံရတဲ့မြို့ဝကျွန်းမတေသာမဖြစ်ခဲ့ပါဘူး
ဒီရော်ရီဟာမုန်တိုင်းကိုအကာအကွယ်ပေးတဲ့သဘောသဘာဝရှိတာကိုအငင်းစားပမောက်ခကျုပ်တက်တာမောင်းသိန်းကဆိုင်ကလုန်းရဲ့သဘောဟာမြေကြီးရီလို့ရှိရင်လဲပြီးတော့ညနေပြင်းမကြီးလို့ရှိရင်အားနေသွားပါလေဒီရော်ရီရဲ့အစ်ပင်ညနေပြင်းဟာဘာဖြစ်လဲဆိုလို့ရှိရင်မကြီးမညာဖြစ်တဲ့ဘက်ကြောင့်ဆိုင်ကလုန်းမလဲနိုင်ပါဘူးဒါကြောင့်မို့ဆိုင်ကလုန်းကိုအားနေသွားအောင်လုပ်နိုင်ပါလေ မုန်တိုင်းကိုကာကွယ်ပေးတဲ့ဒီရော်တွေဟာပင်လယ်ကတက်လာတဲ့ဆိုင်လုံးကြီးတွေကုန်းတွင်းထိရောက်မသွားအောင်ကြားကဒါစီပေးတဲ့အတွက်စက်ခင်းနေရွာတွေရဲ့ရင်ကလည်းမွေးရေလည်းမကြီးကန်းလည်းမပြေအောင်ထိန်းပေးပါတယ်။ရခိုင်ကမ်းရိုးတန်းအေရီမြို့ကကျွန်းတော်ဒေသနဲ့တနင်္လာရီတိုင်းနယ်မှာဒီရော်တွေရှိပြီးသဘောပေါက်တတ်ပုံလေးရိုက်ကူးနေတဲ့ဥစိန်မျိုးမြင့်ကသူရောက်ခဲ့ဘူးတဲ့ဒီရော်တနင
ဒီလိုဆိုတော့ဘုံတိုင်းတို့ကတော့ဒီလိုကိုလည်းသူကကာွယ်တယ်တခါအဲ့ဒီနမှုပင်ချီတောက်တရားသူကဟိုကျွန်တော်ကြွားတယ်လေသူကအမြင့်တရားရေပေါ်မှာပေါ်နေတာပေါ့အဲ့တော့အဲ့ဒီနေရာတွေကဘာလဲဆိုတော့ဇွန်တို့ကနန်းတို့ငါးတို့ဝင်ပြီးတော့စားဥချတဲ့နေရာပေါ့အဲ့ဒီနေရာမှာအကောင်းပေါက်တာပေါ့ဒီတော့ဟာကုန်းတစ်ပိုင်းရေတစ်ပိုင်းကိုရေကဘာနဲ့မြေကဘာကိုပိုင်စိုးနေပြန်ပါလေမြေပြင်အထက်ကတက
ဒီကအမြင့်တွေကဥစဉ်မျိုးမြင့်ပြောတဲ့အတိုင်းငားတွေရေးသရဝါးတွေကျဆားတာမဟုတ်ကုန်းနေနဲ့ရေးနေသရဝါးပါနေစရာရပြီးဒေသခံတွေငားရှာစားနိုင်ပါတယ်မြစ်တွေချောင်းတွေကပါလာတဲ့အနေမုံတွေအမြင့်ကျေးတွေကိုစစ်ပေးတာမဟုတ်ပင်လယ်အတွက်ရေစိကံသဘောမျိုးဖြစ်သွားပါတယ်ဒီရိုးတွေရာမယုံမဲ့ခွတ်တွင်ရှင်းလင်းမခံရရင် ကာဘိုနီကိုရေရှည်ထင်းထားပြီးလို့ရာသီဥတုပုံလွေးလာတာကိုရှော့ချနိုင်ပြီးမြန်မာနိုင်ငံမှာမရှိမလခံလိုက်ရတဲ့နာဂစ်စုမုန်နိုင်ဘေးကကင်ဝေးစီပါမယ်ရှင်ဒါကတော့ကျွန်တော်တို့ဖွဲ့သူတော်ဆဆတင်ပြပြခဲ့တာပါအခုဆက်လက်ပြီးတော့ကျွန်တော်တို့ဒီအပတ်စဉ်အစီအစဉ်တွေတင်ဆက်ကြမယ်ဆိုတော့ဥဆုံးပထမကိုမေကွန်နာရဲ့ပြိုကင်းဘေးကဒေသစီစဉ်တော့ဆရာခင် ဟုတ်ကဲ့ခင်ဗျာဒီကိုမေကွန်နိုင်အပတ်စဉ်တင်ဆက်နေတဲ့ပြိုကင်းဘေးကဒေသခံနာအစီအစဉ်ဖြစ်ပါတယ်အခုဒီဘက်မှာတော့လူငယ်တွေဘဝမှာလောကနာနဲ့ကြုံတွေ့ရတဲ့အခါမှာသူတို့ရင်ဆိုင်စေပြီးအဲ့ဒီကနေသင်ခန်းစာတွေယူတတ်စေဖို့မလျှော့လွန်းမတင်းလွန်းတဲ့ပုံစံနဲ့ကင်တွယ်ဖို့လိုတဲ့အကြောင်းဆုံးမရှင်တင်ပြထားတာကိုနားဆင်နိုင်ပါပြီခင်ဗျာ ကလေးတငယ်နဲ့လူငယ်တွေဟာပြိုးပင်နေပါပဲအပင်တစ်ပင်ရဲ့တက်တမ်းမှာပြိုးပင်ဘဝဟာအရေးကြီးဆုံးအခြေဂယုဆိုင်ရမယ့်အနေထားပါပဲလူငယ်ဆိုတာအနာဂတ်ကောင်းဆောင်တွေလို့ကျွန်တော်တို့ဂါရာတွေလို့ရွတ်ခဲ့ကြပါတယ်ပြီးတော့ဘလောက်ဂယုဆိုင်တယ်လဲဆိုတာအာမနာရန်သုံးသပ်ကြည့်တဲ့အခါဂါရာရွတ်ရုံကခက်များများပါပဲကလေးနဲ့လူငယ်တွေကိုတန်ဖိုးထားဖို့တိုက်တွန်းနေတာပါဒါကြောင့်ပါလဲတန်
ောင်းအာနာပိုင်တွေပါပတ်သက်နေရဆိုတော့တည်င်းနဲ့ဆက်ဆက်ပြီးတော့ကျွန်တော်တတိယတာတစ်ခုကိုလူငယ်တွေအတွက်ပြောပြနေတာပါကျွန်တော်ထောင်ထဲမှာအများဆုံးတွေ့ကြရတဲ့လူငယ်တွေရဲ့အမှုကမွေးစည်းဝါအမှုတွေပါပဲအဲ့ထဲကထူးခြားတဲ့လူငယ်တွေအကြောင်းကျွန်တော်ပြောပြမှာပါမိဘကဟိုးအရင်ကတည်းကပေါ့ပေါ့ဆဆထားတယ်နောက်လဲအလိုလိုက်တယ်အဲ့ဒီမှာသူ့သားလေးမွေးစည်းဆွဲသွားပြီးတော့ထောင်ကြတဲ့အခါမှာမိဘတွေကမလုပ်တယ်လဲဆိုတော့သူ့သားလေးတက်တာအောင်မနှိမ့်ဆက်အောင်စသဖြင့်ပေါ့လေဆိုင်ရပိုင်ရတွေကိုလိုက်ပါတယ်အဲ့ဒီကတော့လည်းသိတဲ့အတိုင်းပေါ့ဟိုဌာနတိုင်းမှာတက်ကအပင်ပြောင်းနေရများနေတော့အဲ့မှာထောင်မှန်ရဘယ်အပတ်စဉ်ရလဲသူ့တဲ့စောတဲ့အပတ်စဉ်ရလူကိုရှာပြီးတော့အဲ့ဒီထောင်မှန်ကိုဘယ်ညာမောင်းလာတာဆိုတော့အဲ့ဒီပုံကောကနေပြီးတော့တစ်ဆင့်လိုင်းဝင်တယ်လို့ခေါ်ပါတယ်အဲ့တော့သူအသက်တောင်ဆုံးပုံစံနဲ့နေရအောင်ဆိုပြီးတော့ငွေနဲ့လိုက်တယ်အဲ့တော့သူ့သားကနောင်နာမရပဲနဲ့ဘာဖြစ်လဲဆိုတော့ဝင်ကြွားနေတာပေါ့ထောင်ထဲမှာပဲ तू ကဟိုရောက်တဲ့အရက်ကို तू တက်တာလို့နေရတဲ့ခါကျတော့ဒီဆေးဆွဲတဲ့အလုပ်ကိုအထဲမှာတော့ထပ်ပြီးတော့လုပ်ပါတယ်အဲ့တော့ကျွန်တော်တို့အဲ့တော့စဉ်းစားလို့မရခဲ့ပါဘူးဘယ်လိုလုပ်ဝင်နေလဲဆိုတာအဲ့တော့နောက် तू ပြန်လွတ်သွားတဲ့ခါမှာလဲထပ်လုပ်တယ်နောက်ဆုံးကျတော့ तू အိမ်သာထဲမှာအဲ့ဒီစေတုအတန်းနဲ့တည်နေတာကိုသိရပါတယ်ဒါကနမူနာတစ်ခုပါဘာလဲဆိုတော့မိဘကစုံမမှုမှလိုအပ်တယ်သူကလေးနာကျင်မှာပင်မမှာကိုစိုးတာနဲ့အစွမ်းကုန်လိုလိုက်တဲ့အခါမှာဒီကလေးရဲ့နောက်ဆုံးရလကစေတုအတန်းလာနဲ့အပြင်မှာပေးနေတာပါဟုတ်ပြီနောက်တစ်ယောက်ကိုကြည့်ပါ
เอาเดี๋ยวข้าจะรอดีลูกพี่มีพี่มาข้าวูเลยตู้พี่น้องพากันบ่ตัวดินเนี่ยจะกลายเนี่ยตู้ตาท้องจ้าตัวอ่ำอ่ำมาเสียจอบีเดียข้ามาท้องในยอดเดียข้ามาเลยลูกจันยันดันนะเช็ดเดียเจ้าสักข้างบ่อะไรก็ปูเดียข้ามาพากันอ่ะปลุกมาไล่ไปบ่มาไล่ไปอุศราตู้ตาเต่ามาลูกหูเลยตู้ด้านไหนไม่แม่มาลูกดอกอ่ะรอท้องท้องสุดเลยสักข้างบ่ปูข้ามาเลยอะไรสักข้างมาบ้าเลยสุดรอเจ้าเดียทัวร์อะไรไม่ทำเป็นมาเนี่ย แต่ช่วงนี้อะไรสักครั้งก็ยาวไปสุดแล้วเนี่ยลาวให้เล่ามาเว้ยอายุสูงเชื่อวิโรเสียงอย่างยาวหลายเลยสิเอ๋แต่ช่วงส่วนอะไรมาเว้ยตีกูน่าเชื่อเลยวะแต่ช่วงส่วนลูกเชียงอะไรสักครั้งนี่มาเนี่ยละเป็นมันลงเนี่ยตาพาลูกเดลสุโรกูเช่าบอกกูเจ้าดงวิริจะชาไรเดียวิโรเช่าจูขันวิโรอินเซนทาวจามบูราดีเป็นมันจ้าเลยแล้วเดี๋ยวส่วนลูกเชียงพาลูกเดลสุโรเช่าดีมายองไก่ละวิโรเสียงอันยูยองวิริผู้พาวละวิโรพายอกามันบดีลู ตัวเสียวันนี้เราชุดตัวจ้าเลยเราสมัครที่เลยอะไรบาลเลสุรตัวชุดเราดีเลยกูเสียทุกอันเนี่ยดีเจซีดีทูเทจ้าละไอเราที่เป็นมันเสียเนี่ยเนี่ยบ่อะไรดีกูชุดเราก็อับชักขันวิโรชุดเราก็มาพิจารณาเราปกตัวอะไรกันมาทำไมชุดเราจะเข้าส่งขันวิโรตัวอินเซนทาวจ้าเนี่ยเลยบ่ไอ้ลูกอะไรมายาวตัวเลยดูเงี้ยกันเลยฮะเราต้องมีบ้านเดียวจ้าเราดูกูพิจารณาพี่แต่เราต้องโอ้น่าเลวว่าเอาจ้าเนี่ยจะน่าสมัครมายาวไหมหรือยูซาบิลูเบเกอร์อะ อันนี้คลีเลยอันนี้สักห้ามาเว้ยแต่ส่งช่วงนั้นเราตุยาวเลยเราส่งเดียวกันเราบาลเลยสุดรอซาพามีบาวิสุดเลยข้ามาเอ๊ะเนเน่บาบาไล่ลุยยาวเลยเนี่ยมีบากันมาไล่ไปอยู่แต่ยาวยิ่งสั่งใครเลยตู้บาบรู้ลุยนะบาลเลยสุดรอตู้มีบาร์เลยเปล่าข้างด้านนี้ตู้ดาวตุยาวเลยไอ้ที่อาศัยตู้ดาวยาเลยนี่เนี่ยซาพากันเนี่ยปีรอยาวได้ยามาเช้ามาเลยเช้ามาลุท้องยาเลยเช้ามาเลยท้องยาเลยเช้ามาลุซาพาปีรอตู้เบียร์เนี่ยสาวสาวไหนแม่ตู้
ตาสะพัดปะราก็มิบาริโอจิโอมาเนี่ยอเสยยาราเปมันเสยยาราก็ปะราก็มาบิบาริอ่ะเกษามะสิอุเปมันไม่สิตานอกตะคามะลุ้งเห็นตอบีมิบาริเนี่ยจินนามุเนี่ยไม่ดาวปะจาจาบาอะไอ้ไคมาไอ้คลีโหนองดะกองๆยาดอมะติมะตาผ่านดีไปดาบ่อะนี่มาไอ้คลีก็จนเราอัพเสยโลยาเกเลยอะนี่คลีนองแลไม่ลุ้งไปเนี่ยอะกูรอตูเนเปะตะคู่มาเทียนชาได้กองๆเตียวๆเพิ่นนี่บาบิอะกูจนเราเปล่าๆเนี่ยเฉ็ดดิอ่ะ มุ่ยสีวาตะคู่แหละหมอบ่ผมว่ามาลุงเหรีจองอ่ะแต่ปฏิญาณมันไม่เอากูดีเนี่ยมาอาสาทุโลยาวะเลยตรุจนเราบลูไกลเดียวจ้ะเลยสุดะอย่ามาเวมุดีบาเลยติ่งเหยดีเนี่ยลุงเหรีฮะไอ้หลูลอกะรันเนี่ยจုံญาได้อาคามาจนเราอ่ะอไทอติ่นตรุโกยินสายดีพี่รออริยะเนี่ยสินจินดับผู้พี่รอตะยาโกชาดับผู้พี่รอโลกะเจ้าโกน้าแลผู้จนเรามะช่อลงมะตีนลงเนี่ยปုံซาเนี่ย ไกลเดือดอะไรมีบาดเดือดตัวเราตาเราไม่สงสัยเงี้ยวสุดาวอย่างนี้เราเต็มใจบาดเลยจันทร์เราดูเงี้ยเลยสุนทรภาษาเลยชาวนาจ้าบาดเลยพี่เราจงทำยาเข็มเข็มเลยก็เลยไอ้ดิลูกเวฟเชื่อเชื่อจ่อล้านในบาดเลยถ้าการเรา กูมีกูในอันเป็นสิ่งที่มีอันนี้เลยพี่กินบีกับเดือนกันนะสิ่งที่แม่พี่ไปเลยกูจะเลยพี่รอเลยแม่เนี่ยตัวมีใจมีส่วนในสิ่งที่ทุ่งเรียนไปบุษย์เลยมาแล้วเนี่ยฮู้ประเดี๋ยวสักนี้พี่มาสามวันเชียงกูสั่นดีอู่อันเป็นสิ่งที่สั่นในสิ่งที่พี่ไปเลยกูจะไปมาแล้วเอเนอร์จีสุดยอดเลยแต่มาอากาศเลยสามหมู่เรียนไปแต่ลูกยืดยาวด้วยสิ่งที่เราดูกูปุ่นเรียนมีน่าจะส่งยาปุ่นรัวเดียวจังสิ่งที่มูบีมาเลยพี่ดูกูปุ่นเรียนมีน่าจะ
Jangkan dalu mawa ye la duro mao. Bigger yaga bimin si ane. Yosin jibu dwe ngani re tinga nyun yunega lambi kwe zan li de zangu tola ke. Sejai kwe ri yue chenero. Binama sangge re zi la yade. Sangge boma yunifang wetare yeda dali niyo. Tiyoga sangge boga sin la bi. Kwe yone du si gani lanje done. Kwe yone du ga. Ngaya jet tobe lero mayabu. Tatao no belu biobi downware. Kwe yone du ga uli erera ji. Logan สาตอกยาละมันล้วยบ่ดูญีชะเดตะโลกก็เลยลาชูမျိုးบ่กางาดีเดียวตูเวทาได้ฉันวินด้วยอมีบอกเปียงได้กิษามาตัดสัญญาฐานะก็ตาวินชื่อได้ตูก็แจ้งงาตองลังวยตองไล่เดเดดิโลเวกัญญาณยงมาไลเซนตัดตันโลบุตั้วยามาเลยเมียนๆซั้นๆอลุผิดบ่ด้วยงวยไปเนี่ยโดมเป้ปုံนี่เปี่ยวลุอติตั้วชอกได้คามาเลยปัดสั่นไปมาอล้วยตะกูยาเดดิโลเวเยสแกมมาอลุด้วยทอกขนาตั้วตองน่ะเวผิดๆ
ยังก็ยังมาท้องกันละตัวดาวยังไม่พี่อาจารย์ได้ไปนี่อารมณ์ไหมอาจารย์ก็แทบไม่พิสูจน์ละก็พอเดือนนี้มาดาวยังได้ด้วยแล้วก็ยังไม่อาจารย์เช่นเจ้าเจ้าลงนี่ละแต่มีนี่นี่ละเจ้าลงเงินเส้นบีมาช่วยไปแต่ที่งงๆพี่นี่ละไปพัดมาเลยงาดูอาจารย์ด่าสุวัสดิ์เดลลาบีน่าไปมาอากรีไล่สามุดีที่ที่ยาวๆยืดตัวไม่รู้กรีบไปก็ไปไม่เท่านั้นเราไม่เบาอยากได้บุพเพนี่ว่าเลยเสด็จนี่อากรีไล่สามุดอันนี้ตรงกับปัญญาเนี่ยเจ้ามาอี
ပြင်းစင်ဖွဲ့စည်းထားတဲ့အဂရိလိုက်စားမှုတိုက်ခိုက်ရေးကော်မရှင်ကိုတိုင်ကြားတဲ့စာပေါင်း2500ကျော်ရောက်ရှိနေတယ်လို့လည်းသိရပါတယ်ပြီးကြတဲ့ရပ်ပိုင်းကပဲကြောက်စဲမြို့မှာဖမ်းဆီးရမိတဲ့တရားမဝင်တဲ့တဲဆောင်လာသူနှစ်ဦးကိုပိုင်ရှင်မဲ့လုခဲ့တာကြောင့်တပ်ဆိုင်ရာရဲဌာနကတာဝန်ရှိတဲ့သူတွေကိုမန္တလေးခရိုင်တရားရုံးကစတင်စစ်ဆေးနေပါပြီငါတို့ပြည်သူတွေထဲမှာအများစုကအခြေခံလူ
ตาเจ้าเอาเชยวันนั้นเสียงก็ลู่เรื่องล่าสารเราไปงารูปีดูเรื่องนับผู้ด้วยดูด้วยจวงมือจ้าบาร์เลยท่านนั้นเสียงก็ยารู้จีจีอยากสิยืดเลยเนี่ยปัตตาเสสันนี่จ้าอะไรก็ลงเงินเสียงยืดเลยครูนี่ยืดเลยพิจารวิอยากสิยืดเลยอักรีไล่สามุกุลงเงินเสียงยืดเลยก็ตาจวงมือจ้ามาบ้าตุลูกาเลยตุลูกลงเงินเสียงไปชงมือบุตรอักรีไล่สามุกุพอทุกแตงจ้ามาบ้าเข้าบ่าวตาเจ้าอักรีไล่สามุกมาแตงจ้าขันยาดูอเมียจูอ่ะเอาเชยวันนั้นเนี่ยเลเล
Agri like Samuja, alone at town and Senate, Jacan Layade, Pin William Munega, Mune Ocho Yemune, Duzimuale, the Gerano, Kainja Kaina, Le La Danza, Tanasaya, Wenanuda, Chichawa, Sinjiri, Jaji, Najiri, Mahojawa, Vigre Yagama, Lumukunya, Samyana Boma, Lesayama, Ninusa, Bonsavu, Losavu, Nyonjakede, Akoko Uzitanaga, Nyonjai Muya, Video Fine Kesa Hale, Pomna, Pimia, Holy Joe, Chilaroma, Suya Puega, Yeu Sisibu, Nyonjakerawa. Agri like Samu Taipei Apoega, Songzan Taulan Lu, Tilayare and Nitam Hobau. Tamarade, Winnie Tela Vina Baima. Agri like Samu de Paramazo, Jobja Lighting, Ajiji de Gongaro. Amyadi de Dime, FTA Ga, Nyonjai Mujo Pibare. Now Ajiji de Gongaro, Simon Bana Wanine, Tapi Dugo, Agri like Samu Taipei Commissioner, Sisini de Sura de Porto Lavare. Tabime Adija, Matobiamau. And Eddie Soya letter, Agri the Denuya, Nasa de Gayane Adu. A soya poet when Yadu a Biao Shuin it, Pidongu when you to choke. Tide the Daji when you joke to choke. A Biao let people lame so that the Dinilla trouble I. Tabime, Badakuma, Tidi Jaja, Tobian Haram, Sidibo. Pidongu sent a soya down in Sidaduri, Agri Daisani so that a chain rego. Pull in Mindada, Sisemu Machida. Pidu rego, the Rena Chella, Tobian Machida rebo. We found Muri, a Miaji, John Duinavar and Gadu. Dido Sinsin and then the Rena Chella do him a Tobian Ajao. Jamai Dwan and Notre Dora when you to chone. Agri like Salu, Notre Doyare, when you jama, Pidu, Tayon Tema, Pilane Mare. Don San Suji Gorangale, Kuru Tega, Agri like Sain, a Yeu Tong Chame. Now by Mama, Tawanza Ladwin, Dreamersuram, Yoga Bubare. Tame Ocho Yemudo, do Uzi Musen Lado, Agri like Samu, Town and Seneti Chabi, Yemin Tana, a Yeu, a big big heavy man, when you sing a Gongi Yu Jaro. That they told to do what Sisira. Yarugani, no toy, and now you kinda lone, Pidoin. Agri, like Samu Taipei Commission, Soyago, Bedugama, Yongji Shiroma, Mahobau, Democracy, Soyazovi, Ubrima, Joda Yena, Quejani, Abjoracha, Lodisha, Punivalime. Piduri and Negale, the Ru, Yucha, Demiolite, Soyaha, a Yenke assessor, Anashin, Soyadu, Mahobe, Agri, Ginshimi, Tamata Majare, a Soya de Pide, John, Yongji Bo, Songji, a Kekani Javare. Agri like Samu Taipei Commissioner, Anneri Soyaha, Piduri Letan, Yongji Mu Yala, Piduri Bo, the Nanchel, Tainchan Matabe, Pulinin Damu Sijava, a champion, Dirba Nico Cholai Biazi, Mene Ayan Adi Sabiama, Chilazuado, Mene Aba, Sunny U. ဒါကတော့မြန်မာစောင်းမရှင်ကိုစံနေဦးရဲ့လိုရမှားများနဲ့တွေ့မိတိုင်းပြီအစီအစဉ်ကိုနားဆင်ကြတာဖြစ်ပါတယ်ခုဆက်လာပြီးတော့ကျွန်တော်တို့ဒီမြန်မာလေယာဉ်ကဏ္ဍနဲ့ပတ်သက်လို့လည်းပြန်ပြောရှိတယ်နော်ဆက်ဟုတ်ကဲ့ခင်ဗျာကျင်ပစောင်းမရှင်မက်ကင်မြို့တွေရဲ့မြန်မာလေယာဉ်ကဏ္ဍအစီအစဉ်ကိုတင်ပြတော့မှာပါအခုကမှာတော့တောင်သူတွေအနေနဲ့မိုးစဘာချင်းဝင်အတွက်ပုံစံခုနဲ့မိတ်တူ
မင်္ဂလာပါရှင်ဒီတစ်ပတ်မှာတောင်သူတွေအနေနဲ့မိုးစဘာချင်းွေအတွက်ပုံစံခုံမိတူကိုတာအပေါင်းထားချင်းွေမှုနဲ့ပတ်သက်ပြီးတင်ပြဆွေးနွေးသွားမှာဖြစ်ပါတယ်ဒီတစ်ပတ်မှာတောင်သူတွေအနေနဲ့မိုးစဘာချင်းွေအတွက်ပုံစံခုံမိတူကိုတာအပေါင်းထားငွေချေလို့မှုနဲ့ပတ်သက်ပြီးတင်ပြဆွေးနွေးသွားမှာဖြစ်ပါတယ်ချင်းွေနှုံသားအနေနဲ့စပါးတဲ့ဧကကိုကြက်သသိန်းခွဲမြေပန်းနဲ့ပဲမျိုးစုံအတွက်တဲ့ဧကကြက်ငါးတောင်ချင်းမြင့်ရှိကွာအစစ်ထုတ်ပြစီမုံငင်းဂုံလျှော်တွေအတွက်တဲ့ဧကကြက်ငါးတောင်နှုံနဲ့ချက်ကြံတွေအတွက်တဲ့ဧကကြက်သသိန်းနှုံထုတ်ချီးပေးမှဖြစ်ပါတယ်ချင်းွေယူရမှာတောင်သူတွေရဲ့ဆန္ဒအရသာချေယူစီမှဖြစ်ပါတယ်လောက်ကွက်ငယ်လောက်ကိုင်းတဲ့တောင်သူတွေကိုဦးစားပေးတဲ့အနေနဲ့သီးနှံစ
ကျွေးကြံရတာနဲ့ပတ်သက်ပြီးအခုလိုပြောပါတယ်စားတော်တော်ထုတ်တဲ့အခါကျတော့လေဝမ်းရှိစစ်ကုန်ကြီးတွေကယူရင်းထောက်ခံတဲ့အုတ်ကြီးရောက်ခရထောက်ခံတဲ့ဒီကနေ့တောင်းမှာလေဒါနဲ့မနေ့ကလည်းဒီလိုလက်မှတ်တော်ထုတ်တဲ့မြေတထောင်ကိုလည်းမနေ့ကဆင်းကြီးလေတောင်းဒီနေ့လည်းဒီလိုမထောင်ထပ်တောင်းနေတယ်ကျွန်တော်တို့လေလမားတွေမှာဝန်ထုပ်ဝန်ဖို့ဖြစ်နေပါတယ်ဒါတော့အမှတ်ဒီနေ့လည်းအောက်
ยังไงเดียวเนี่ยเดียวเปลี่ยนนั่นดาวินยูมุพี่เดวันที่เจ้าสนิทเนี่ยต้องยาวบางจะเผยเชียร์เลยสนิทพี่เขวาเร่งต้องยาวบางมาดาวินเจมส์สนั่งดูปานีบ้าก้าเปลี่ยนสัตว์เดียวก้าดาวินเจเป็นแม่ชิงวิมยาเลยพี่เดชิเขวาเร่งไอ้ลูกชิงวิเจสับยี่เลยดาวนูนี่เนี่ยกูรันชิงวิเปลี่ยนสับยี่พี่เป็นแม่อ่ะเผยเลยก้าช้าดูก้ามาสัตว์เดียวด้วยน้าวยาดีชิงวิมยาเลยกิสามยูกูอ่ะกูชิงวิสนิทเด็กก้า เจริญสิมาพิบาร์เองรู้ตัวเลยที่นี่ก็สามีตั้งรูปตัวเจนี่เนี่ยเลี้ยงมีลูกกันเวลามาปงจันมุยงกูอ่ะปังเบบีกูได้อามาคันเนี่ยสนิมอยู่เนี่ยชิวยามาพิบาร์เองที่นี่อามาเบี้ยวเสียสิ่งละก็ยังอะไรเสียก็อธิบายใส่เบี้ยวเสียชิ้นเว็บไปกันพิบาร์เองไอ้การนั่นเสียต้องได้สิ่งเดียวตั้งรูปเลยฮะใส่เบี้ยวเสียมันลงเราเด็ดด้วยไอ้นั่นสุดจะสุดเลยกันนี่เสียก็สิ่งกูปงจันคนนี้จะคุ้มสิทธิ์ทุกอย่างเลยด้วย ไอ้การนั่นเสียธรรมะก็ปงจันนักคู่ไอ้การต้องเสียธรรมะก็ปงจันคนต้องบุเท่าอยู่บีเชี่ยจ้าดูเลยสิบาร์เองไอ้ยังสนิทมาปงจันก็ไม่ดูเลยเนี่ยชี้เลยสนิทสิบาร์เองกูสนิทได้ชี้เลยปงจันมาไอ้นางดูเสียงจะคู่กูต้องดูจะอุตส่าห์ทุกชีวิตยามาพิจารณ์ด้วยใส่เบี้ยวเสียด้วยไอ้เปลี่ยนรูเนี่ยเชี่ยบุสิ่งยาดมาพิบาร์เอง大家，塞班青梅果有没有当路的哈？崩山口木岩山，没住过外滩边，青梅森林的不得比，当都名数嘛，什么别来的心里来说了个，一奥里丹布格林庙内，当都乌拉登个。
Gulu, Biobare. Okay, Madibahu, Jalantimaro, Madibahu, Jalantuasa. He did come at the day when known as Sayagabe took the Jaro Sangade Mayavare. I Sangade and General Iganese, Thomas, Malonga. I'm alone out there at the team with Jamas, Genoa, Gurusima, Unanko, Pasipo, Ponayare, at the Janoruma, Musabu Kakenar. I did a little money matter or Leo, Ganyanivare. So I let home at Joel and Matobu, Bunyamu, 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 Malabahu. I don't know a single Bonaire at the Jong and Arua Bima, which are both from the Ruboli. I don't know why I bonan for Sima Michigan and the Pijima. When I got those that do in a general of that coming, we will use the one about it. I know you don't want to come, my general, these such as Vanea, but in Benina Malone, I know. That's what. ถ้าจ้าวจองดูเรื่อยๆชิงวยสนิทได้หาเจตนาอารมณ์กูเปลี่ยนเลยสิแม่ปงซันเนาะไม่ผิดไหนสิบ่าวบ่จองเลยสู้ยินสนิทได้สีกันเจ็ดเดียอะโชจองดูเรื่อยสู้ยินชี้กวนเอาอย่ามาบ่บ่าวดีโลอศีไม่เปลี่ยนหมู่ดิหาสนิทตะคู่เนี่ยตะคู่เปลี่ยนเลยมามันล้วยไม่ตวยสิไหนเนี่ยสู้ไปแม่จองดูเรื่อยแลงวยชี้ไหนเอาอสู้ยะแลงวยไม่ส่งเอาอก้องซงนี้แลนี่เนี่ยชาพวยกูซาติมาจอง เตรียมเปียเลยอย่าบาดเลยเจสุติมาเลยสิจิมะขึ้นอยู่ด้วยบ้างดาก็รอซ้อมมาရှင်มักขึ้นอยู่ด้วยเยเมม่าเลียกันดาซีซั่นเมဖြစ်ပါတယ်ခုဆက်တဲ့နောက်ဆရာမှာကတော့ဥနော်ရင်ซีซั่นเนี่ยကချင်တိုင်းနာဘာသာซีซั่นဖြစ်ပါတယ်ခရင်ကနာမှာ ဖကန်တဲ့မြန်မာစိုးရတက်တွေရင်းတဲ့ကြီးနဲ့ပြက်ကတ်တဲ့တဲ့ရင်တံဖရဲအင်ဂျင်နီယာဆစ်ဆောင်ပြည်သူတွေနေရာကိုပြန်လို့မရသေးတဲ့တဲ့ရင်နဲ့ညီညာရေးအတွက်ကချင်ကတ်တလီအသင်းတော်ရဲ့အကြီးဆုံးဆန္ဒပြပွဲပြုလုပ်တဲ့တဲ့ရင်အပါဝင်တခြားစက်ဝင်စားကြတဲ့တဲ့ရင်တွေကိုတင်ပြမှာဖြစ်ပါတယ်တဲ့ရင်အပြီးဆက်လက်တင်ပြပေးမယ်ဆောင်းမကဏ္ဍမှာတော့အင်ဂျင်နီယာမျိုးစစ်ပြေး
ซอรายนูอาจิมบะนียองเมเปียวคัมจางนามิอิอเมริกานุงตันนอชิงดันนะเรอาร์เปนเยจิมพอมเซนกบูกราคัปตาวครุมลากะอัยตะนีคริสโตชินเนเคนโกชิมซัตเมคุมซัตปัตงายาจิพอตชิกาลัมมังทาชิกาเทลักซันลัมมังเพไนลไพนอดินลิดลาตัมตันนาเรโนยะเตนกอนนะจิมพอมุงโดดิเซนเนคังชิตุมชิกาทีดันซนาเร ฟงกองก่อนนะพักกันเดลงไว้ลำท่าแต่ลำก็ตับจงไงเมียนซุยตับนิงก็มันนี่ลุบันยาชนะเดลังนักบาลังเทลังกับปุ่นวาใส่เลยชนะเดคิมลีจำท่ากระทันยังเรฟงไมโครวิบปุ่มนะเมียนเพนตับนิงก็ไรน้องคุมก็ลังนักบาย้อมติดข้องลังกับใบชิลอยกระทันยังเรก็มังไงว่าขัดกระป๋อยเร ไรที่มีมีชาคลับบะก็ได้ง่ายเพะเจริญไว้เดิมเดิมเสียงนะมีสลังละไงเดิมสมสนัยจีแต่ว่าจังก็น่าชงกรรมไปแล้วล่ะสลังก็แต่ว่าก็ว่าองไงโอ้มาใครรู้นะลุงก็อะไรเนี่ยนายน้องฝั่งมาใครใจรู้มาใครปวดตัวน่าลุงก็เพราะขัดที่นายมาก็กบว่านายมาก็นั่งมาเย่มาเย่ไม่มาก็ได้นะมาเย่ก็ว่าอะไรนะแต่ว่า แต่ถ้ามาก่อนหน้านี้มึงชอบคงจะเฉพาะตาเดียวว่าจะเมื่อก่อนหน้าจะอุ่นว่าถือว่าสิ่งนี้มึงเลยได้รู้มาดามมึงไปเนี่ยมาเลยก็จะได้ขัดรองว่าจะแต่ว่ามึงจำมันอ่ะไปคิมงาจันทามงมึงคงเทกับไม่เปลี่ยนน้ำเชียงปุ่มเทกับสันปุ่มนี้เพะสงครามเรียมเก่าไม่กล้าไกลสระก็ง่ายเหมือนเพนดับนี้ลำนักบาลังเทหลังกับไปลำเพะกินรำชานิสุนัยจี ยานาซอนเป็นเพียงดับละลักบากับปุ่นในชาคุยน้ำเรียมชันก็คริสสังเล็บง่ายเพะเชลวยเดย์ดิซอนลักบากับน้ามกามิเดมงกองเตียงสัตกอนน้าเป็นเพียงดับในโมโตเทะพักกันเดียดลงวายก็เกียเยเทะกับขัดไอลำก็กามีบินในเพะสกวนเชลวยสุยากอนน้าวานะขังจุไอเทมเรนจังยังเรียกง่ายเพียงยันครูสาจันก็ ที่นั่งตุ่มตานี่เด้เรียกว่าสายปัดมลีเทียมไงชนิทางว่าใส่เรื่อยไอ้ที่มึงไม่ชินอาคาร
Tang Fe Catholic Noku Pung Wang is being I. Jang Yapin Yam Kim Jango, Dum Dan Tangwana, my Michiana, Jilwe, Tang Fe Catholic Pin Yan the Bang Nalitna, Watch out Sudong, Tayson Sunaji. I'm done. I want to go. I go by the Mango Chuana, Catholic Noku Pumshania, Jumpo Mundo Te, Menmunting, Simsatlaman do, Jinam Reswang Gundung the Mang Pe, the Fatgona, Glopong was IG, and the Lamanta A, Star Brew Te Machina, Jaukinwang the Konga Pumsha, Kimunga Jan Changlam Nam Ramdan Na, Machina Mirishin Gupna, Gundunai Lampe, and the Lang Napat Ngai Lang Gloi Rilam Chiluai. Gundun boy, we on the board and I ring high. Slang po duro, they sons of my jay. Then they run the Mishada of the Ribola Rosi, no way up the Kungan Connor starting up. They run the Mishada Rosi, Shada. No way up of the Fire and Andy and Concon and Rosi, QP Lambert. And Yanko City Gaga, I think they die. Don't have one, I can't get uncle at all. เออเมเดี๋ยวว่าใส่ขันมากรอการิมจอลีอันได้นั่งก็ได้ได้คุณนั่นเทียงคุณตัวไหนก็ว่านั่นเทียงมิวชาตรงควันมาภายนำสิงห์อ่ะก่อนแต่ง่าโลกภายในเนี่ยอย่าก็ต้องบุกเข้าไปกูได้คุณว่าจะยิงสุดที่ทิ้งคนอันเดียร์เด็กนั่นอันเดียร์ยิงสุดที่ไหนสู้เว้ยคนว่าได้ยิงสู้เว้ยคนคุยกันนะเป็นเรื่องที่นั่นแท้เด็กเราเนาะ Daiten na lunako laksan na mangri. Suya kon na wana kangju anjo. Njang yamre kon na tinang tumtan tangwai. Pianyan niya mabin masa. Mayak makak ulam te seng na. Alak misan chikai nampe na lunari. Sorai nuwa jimpan niye. Njang yamre ko pianyan kusa jian ngai ri. Shantipe, Dumdawana Suya Kangjo Angjo, Lego Saipat Mli Tep Nayashini, Yong Dumdan Tang Wasaiji. Tere Yangi, Ya Shantita, Pabo Misangai Lamite, Yakagai Lamni Nok Langai Kun. Delante Sangna, Jang Yamri Nasha Lakno Te, Alak Misanjkai Lampe, Yatem Gona Naluna Re. Ah, Anche Goya. ก็ทั้งเทมูไม่ว่าใช่งานนั้นเดชนาเรื่องส่วนส่วนนี้ก็ชนะยาเรื่องเจ้าก็ยังมีช่วงอ่อนเก่งของนี้นอกอย่างนี้ว่าใช่มานี่เด็กก็มันก็มีแต่ว่าชาชาแต่เสียยังช่วงเดียที่นั่งตาก็ที่นั่งตัวเรื่องที่มูอันเก่งของนี้เท่าก็อันเทมูผู้ชื่อพ่อไม่ใช่มึงอ่ะก็ไอ้ผู้นี้ชนะแต่กูเจอแต่นอกอย่างนี้เท่าก็มึงกู Okay, she won a book, she'll call,
ตอนนั้นก็ลาไกลโลทําเจ้าอย่างเงี้ยอันเจตนเก่าดาเซเรื่องจุดต่อสมรามีส่วนเก่าดาเซงเกามีก็อามามีทุกข์ลายอ่ะจนกินกันนายอรุณเลยก็ไม่พอนะไม่ยอมนั้นเจเอ่อชิงเมโกนาขอดยอมลาเก่าใหญ่เอ็นเดโซลามีก็มาเชื่อว่ามันลืมชาได้เชิงนะก็ฉันเจสมรามีเนาะก็อย่างนาเกมนะมันเจมุเจครูก็มีนาไกลโล เชื่อในคนนั้นก็คุ้มมุมตาตาข้าเจ้าว่าจะฉันเดียวจะว่าเดี๋ยวนะไปก็เดี๋ยวนั่งมันคังไว้ปีนยังไปฟงเรือเรียบว่าสลวัตนี้สักครั้งก็เลยจิมซาลำลำดึงก็เหมือนจะรับนี่เรื่องงานนิ่งเดียวนี่ไปปีนวันน้ำช้างง่ายก่อนอันเจเพียงซาไปบอกอันเจมุขังอื้อเจเรียนจบตัวฐานะก็ชนะก็อยากก็อยากง่ายจริงว่าอันเจคำซาคำว่านี่แต่ทอดแต่กูนกูเวมันนี่มุดแต่เจซากวนในเชื่อก็ นำขั้นก่อเพียงนานนี้เพื่อนอันเจโนมูนำก็ได้กับไอเจฉันเจพระครูมาใช้คุณก่อนเจแต่อันเจในชาลัยวัดดามีแต่ขั้นแต่ผลปดขั้นเรนี้วันนั้นเจมาใช้มาเก่าขั้นก็ไอพี่กิจโนมูไอวันนั้นวันนี้วันนั้นเจนุ่งยังนี้ก็อีเดชาใช่ไหมก็อีมาเก่าขั้นมูอันเจพียงนานนี้เป็นโนมูตัวไอขั้นแต่ปดจุนไอเดนจงไอพี่ฉันเจเป้ไอมูยังมูอันเจก็มุ่งก้า ฉันเนี่ยฉันว่าอย่างงูอันที่ก็อีสานอย่างงูอีเดชาฉันไม่ทำอะไรฉันไม่ทำนะฉันสุนทรดาทุกอย่างก็ฉันเจอมีเทน่ากับนาจังไรงูน้ำมูอันเจคอมซาคอมเรนเงี้ยฉันเนี่ยย้อนทุ่มเรนมุทุกเด็กคนนั้นไอเด็กคนนั้นคอมซาคอมว่ากันคนนั้นก็เด็กพอเด็กสุดเลยฉันเจเรนน้ำสาขันเงี้ยเทน่าเนี่ยมูลามก็ฉันเด็กจริงจังก็สุดเลยเรื่องว่าอันเจมาสาบกับกูเรนอะไรงูอันเจมุขากอดลูกสุนทรกันไอ้ลู เอ็นนี่เองมาสักการะอะไรยังก็กระสังเอ่อละมาว่าอี้ได้นำเด็กง่ายนำเด็กง่ายได้เหมือนเพียงนี้คนนั้นก็อันเดียวเป็นสิ่งที่สำคัญตอนนี้นี่คือหนึ่งคนนั้นไปพินว่าจังก็ไปยานะมีร์คงก็นำชาเนี่ยก็ไปพงยันนาจนเนี่ยมาสังอาเกินง่ายลูกแต่ปัญญาเอ่ออุ้งอินจอดที่มีสิ่งก็จะเจ็ดอุ้งอินจอดละหน่วยยังก็ฉันเจ้าก็ แล้วเราทำก็ยังเจ๋ยน้ำชาบินเลยนะเรื่อยๆฉันจะก็ยังมีที่น่าดีเสียยันน้ำลงไกลเลยแล้วชาวคนนั้นมาอี้ยาเนี่ยนี่จำก็ว่ามาเสด็จเอ็ดมึงมิตรสังไอ้ลำงาจำไม่ยากตัวเดียวเลยเชิงเกย์ยันยำจูมูมันดูมิชาได้เชิงน้ำหวานใจใจสังอาไก่ทำซ่องอันที่ดูจุดต้องกูชาดูจุดเดียร์ กูเจ็ดในเช้าก็ไปที่กิจวัตรอีกเรื่องเดียวจุดเดียร์ยังฉันเจียว่ามันไปจริงมันไปใครนำตัวนั่นก็น่าไปทางไรส่วนมือเลยซึ่งกำลังไปกิโลราบนเสียฉันจะนำถึงมันลูกช้ามันตัวมุกไกลเดินในจักรจันทร์เจ้านาเพื่อนเชียงมุกไกลเดินเจ้าฉันจะน่าไอ้นั่นบ้างไงมันลูกมันช้า สมรภูมิอันเดียมีสังยางอากาศแต่บางละท่องก็แต่นั่นตอนเพียงเป็นนามตาแต่อีสารลำคันโนมูงามเจ้ามีสารลำเชื่อกูเรียนอ่างอันเจมุงอ่างไอเทะครับจนนู่นเจมจนโนมุงสารลำเต็มโนสังอากาศเย็นนะมีชาโนมีชีกามาจากนั่นโนอันเจไอสกีบนั่นโนงาตรงอากาศเย็นนะได้ครูจุ่มอยู่คือโล ในวัดชิกาลมังได้ก็พุ่งเดินตัดสายชิกาคำตาลายยองเพ่ไกลจีจูตุมกับไอ้สลายนัวจึงบันยองไม่เพียวสิ่งสายนับตุ้ดเน่คำลาลุงกันโลกระเช้าแต่งหน้าบาดาสิ่งก็ทุลุ่มปีเกิดว่าที่อิสิเซเนเวจโนรุยอาร์เอฟอีมันเนเป็นสิ่งนี้เลยมาจากเกมมาปีสมารุเม You have been listening to Radio Free Asia.